ອັນເຮັດນະບໍ່ໄດ້ໃຫຍ່ເປັນ. ສະບາຍດີຍາມແລງຈ້າພີ່ນ້ອງ ສະບາຍດີອີກລອບຈ້າ ສອງພໍ່ລູກ ສອງພໍ່ລູກເອົາສາດມາປູຕຽງໃຫ້ປ້າບົວໃໝ່ຈ້າ. ນອນຫຼິ້ນກໍໃຫ້ມັນນຸ່ມໆແດ່ຈັກໜ້ອຍເນາະພີ່ນ້ອງ. ທັກທາຍສະບາຍດີຍາມແລງໆເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ສະບາຍດີປ້າເອີຍ ຕັດໄມ້ໄຜ່ ຕັດໄມ້ໄຜ່. ພໍ່ໃຫຍ່ພອນລາວຊິຈັດແຄມປິ່ງໃຫ້ປ້າບົວໃໝ່ຈ້າ. ປູສາດຄັກແນ່ນອນ ມັນຊິໄດ້ນຸ່ມຫຼັງແນ່ເນາະພີ່ນ້ອງ. ເອົາສາດມາທາບໃສ່ຕຽງຄັກແນ່. ກະຫາແນວມາໃສ່ສາກ່ອນ ຕັດໄມ້ມາໃຫ້ມັນຮຽບຮ້ອຍກ່ອນ ຍາຍພອນ. ສະບາຍດີພີ່ນ້ອງ. ຖືຜ້າສະບາຍດີ ເປັນຕາພີ່ນ້ອງຢ້ານແທ້ ພໍ່ໃຫຍ່ພອນ. ຮະ ຂຶ້ນກໍໄຟອີກລິບໆ. ໄປແມ່ບອຍ ໃຫ້ມາຊ່ອຍພໍ່ເບິ່ງແດ່ພີ່ນ້ອງ ລູກຊາຍກໍໄດ້ ໃຫ້ມາຊ່ອຍພໍ່ ເພິ່ນມານອນອາກລາກຢູ່. ຂາຍດີສ່ຳໃດກ໋ວຍຕຽວນັ້ນ? ຮະ? ສີ່ ສີ່. ໂອ້ຍ ເອົາ ໄປຊ່ອຍພໍ່ຕັດພຸ້ນ. ກ່ອນຊິເຮັດຫຍັງກໍຕ້ອງຕັດໄມ້ໄຜ່ກ່ອນຈ້າ. ເຮັດດ້ວຍໄມ້ໄຜ່ຈ້າ. ຮະ? ປ່ອຍໃຫ້ພໍ່ລູກເພິ່ນເຮັດໄປພີ່ນ້ອງ. ເຮົາໄປນັ່ງຖ້າຢູ່ແຄພຸ້ນລະ ເພິ່ນຕັດໄມ້ໄຜ່ແລ້ວກ່ອນ ຈັ່ງຖ້າເບິ່ງຜົນງານເພິ່ນ ເພິ່ນຊິເຮັດແບບໃດ. Oh my god. ເຮັດໃຫ້ມັນຄັກມັນແນ່ເດີ. ໂອ້ຍ ແຕກເບິດແລ້ວ ແຕກເບິດແລ້ວ ແມ່ນເປີະເອີຍ. ນ້ອຍຄືບໍ່ຊອດ ອັນນີ້ນ້ອຍ ເບິ່ງ ນ້ອຍຊອດຢູ່ບໍ່? ອັນນີ້ແລ້ວພໍດີ ຄົດ. ໂອ້ຍ ກະຊອດຫັ້ນແຫຼະ ມັນບໍ່ຊອດ ເອີ້ນວ່າ ແລ້ວ ອັນນີ້ໄດ້ມັນຊິແຕກ ປາຍມັນບໍ່ມີຂໍຂັງ ແປະ ບໍ່ຢູ່ເດ້. ຫົວປູມືອີກ ນະ. ນະ ແຕກຈ້ະ ແຕກຈ້ະ. ຝົນບໍ່ຕົກກະນ້ຳອ່າງເຕັມເບິດ. ຈະຊິດຶງຈັ່ງໃດຕອກແລ້ວລະ? ດຶງບໍ່ໄດ້ແລ້ວຕອກເລີຍ. ໄມ່ເຂົ້າໃຈເລີຍ. ມັນເປັນຈັ່ງໃດ? ບໍ່ຮູ້. ພໍດີຫຼຸດສົ້ນ. ໂອ້ຍ. ສາດກະປິວເບິ່ງຄັບ. ເຂົ້າເດ້. ມັນຈະຢູ່ໄໝລະ? ມັນບໍ່ຢູ່ ມັນບໍ່ຢູ່ ມັນບໍ່ມີໄມ້. ລົງເປັນຕະຟອງແທ້ ລົງໄປນະ. ໂອ້ຍ ຂີ້ເຂັບນ້ອຍ ໄຕ່ຂຶ້ນຄາລິບໆ. ຂີ້ເຂັບຫຼາຍເດີ ຂີ້ເຂັບຫຼາຍເດີ. ເອົາເລີຍ ຮອດບໍ່ເຖິງບໍ່ທ່ຽງຫຍັງ. ຕອນຈັບຕອນແລກນີ້ຈັບບໍ່ເຖິງ. ຕັດມາມັນກໍບໍ່ເຊິ່ງເນາະ. ອ້າຍ ຂ້າງໜ້າກໍພໍດີ ທາງນີ້ເລືອກຫຼາຍ. ມັນບໍ່ໄດ້ຈັບ ອັນນັ້ນຊ່ອຍກັນ ມັນກໍຂະໄປຕອກໂລດ ບໍ່ໄດ້ເບິ່ງມຸມນັ້ນມຸມນີ້ ຕາກ້ອງ ຕັດມັນບໍ່ທ່ຽງ ທາງນີ້ມັນກໍສຸດແລ້ວແມ່. ນີ້ ທາງນີ້ຍັງບໍ່ຫຼາຍນີ້. ມັນຕ້ອງເຮັດອັນຫຼາຍໆ ເຮັດເລີຍໆຊະ ຕອກໄປແລ້ວລະ. ຕັດເຊິ່ງຕຽງເນາະ. ເບື້ອ ຫຍັງ? ມາໃຜ? ຈັກ ມັນຊິມາມ້ຽນໄກ່ອີ່ພໍ່. ເຮີ້ຍ ນະ ຖ້າເບິ່ງຕອນສຳເລັດພີ່ນ້ອງ. ຕ້ອງໄດ້ເອົາໄມ້ໄຜ່ແນບໄວ້ພີ່ນ້ອງ ບໍ່ຈັ່ງຊັ້ນປິວໜີເບິດ. ກໍຊິເປັນຂອບແບບນີ້ລະ ກະຢ່າມັນ ພໍໄດ້ນັ່ງ ພໍໄດ້ນັ່ງນອນຫຼິ້ນເນາະພີ່ນ້ອງ. ເປັນຂອບແດ່ກະຊ່າງມັນ ແນບໄມ້ໄຜ່ໄວ້ ຊັ້ນລະສາດເພິ່ນຊິປິວໄປເບິດ. ບໍ່ລຽບບໍ່ລ້ອຍແດ່ກະຢ່າມັນ ນີ້ ເປັນຂອບໄມ້ໄຜ່ຢູ່ແບບນີ້ແຫຼະພີ່ນ້ອງເອີຍນະ. ໃຫ້ລຸງພອນລາວເຮັດໄວ້ ຊັ້ນມັນກໍປິວເວີນເວີນເວີນແລ້ວເນາະ. ຫາບ່ອນຫຼິ້ນບ່ອນເຊົາ ຫາບ່ອນຢູ່ບ່ອນເຊົາໄປນຳ ຈັດເຂົ້າໄປ ລຸງພອນຈັດເຂົ້າໄປ ໄມ້ກໍແຕກໄປນຳ. ເສັດແລ້ວກໍຈັ່ງຊິຄ່ອຍຕັດສົ້ນເພິ່ນອອກພີ່ນ້ອງ. ແຕກອີກແລ້ວ. ຫາແນວເຮັດໄປ ກອກໆແກກໆ ພໍເວລາມັນຄ່ຳໄວແດ່ພີ່ນ້ອງເອີຍ. ດັນຊະກ່ອນ. ນ້ອງບອຍມາຊ່ອຍກໍບໍ່ທັນໄດ້ແລ້ວໄປ ໄດ້ໄປຫາງົວມາເຂົ້າແລງພີ່ນ້ອງ ຄ່ຳແລ້ວໃດ໋. ຕອນນີ້ເປັນເວລາ 4 ໂມງກວ່າໆແລ້ວຈ້າ. ລຸງພອນລາວເຮັດອືລືອືລື ຕອກໃສ່ໄມ້ເຈົ້າຂອງບໍ? ເຈົ້າຂອງ ຢູ່ບໍ່? ຍັງສົ້ນທາງນັ້ນ. ສາດ ເສຍດາຍສາດພີ່ນ້ອງ ນີ້ປ້າບົວຊື້ໄວ້ ບໍ່ຄ່ອຍໄດ້ໃຊ້ງານ ເພິ່ນຊື້ພື້ນໃຫຍ່ໃດ໋ ຊື້ສາດພື້ນໃຫຍ່ນະ ນະ ຕັດອອກແລ້ວນະ ມັນຂາດພີ່ນ້ອງ ມັນ ຫ້ອງນີ້ມັນເປັນໂຟມເນາະ ພລາສຕິກກໍບໍ່ແມ່ນ ມັນເປັນໂຟມ ແຕ່ມັນຂາດນີ້ ເຫັນບໍ່ນີ້ ນີ້ ປ້າບົວກໍເລີຍໃຫ້ລຸງພອນເອົາມາປູຕຽງນັ່ງຫຼິ້ນຊະ ເອົາໄມ້ແນບໄວ້ ບໍ່ມັນຂາດກໍຊິບໍ່ພໍໄດ້ນັ່ງຫຼິ້ນບໍ່ເນາະ ມັນສີກຂາດເຂົ້າໄປເບິ່ງແດ່ນະ ນີ້ພີ່ນ້ອງນີ້ ກໍເລີຍຈັ່ງວ່າເອົາມາຕົກແຕ່ງໃສ່ຕຽງຫັ້ນນະ ແຕ່ກີ້ປ້າບົວປູ ຊື້ປູແນ່ນ ເຮືອນບ່ອນເຈ້ຈຽບຢູ່ຫັ້ນເດ້ພີ່ນ້ອງ ຊື້ສອງຜືນຄູ່ກັນນີ້ ສີດຽວກັນ ຊື້ຕັ້ງແພງໄດ໋ ແຕ່ວ່າບໍ່ທົນບໍ່ທານອີ່ຫຍັງເລີຍ. ໄດ້ແລ້ວບໍ່ລຸງ? ແລ້ວແນບລຽບຮ້ອຍແລ້ວກະຊິຄ່ອຍເອົາມີດກຣີດສ່ວນທີ່ເຫຼືອເພິ່ນຖິ້ມເນາະພີ່ນ້ອງ. ເຮັດພໍໄດ້ນັ່ງຫຼິ້ນ. ໂອ້ຍ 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 ລະວັງມືເດີເຖົ້າ. ກະຫາເຮັດເວລາ ຫາຂ້າເວລາໄປເນາະ ຄ່ຳມືດໄວແດ່ ຢູ່ຊື່ໆກະນານຄ່ຳນານມືດ. ສວນກໍຫົດແລ້ວແຫຼະ ເອົານ້ຳເຂົ້າແລ້ວລຽບຮ້ອຍແລ້ວ ແຕ່ວ່າເຝົ້າເປັດເຝົ້າໄກ່ພີ່ນ້ອງ. ບໍ່ຈັກເປັດ ບໍ່ຈັກໄກ່ລະເລີ່ມມາແຫຼະ. ເປັດໄທບ້ານເພິ່ນລ້ຽງພຸ້ນແຫຼະ ມາເປັນພາລູກມາລົງລຸຍໄຮ່ນາລຸງພອນແຫຼະ ນາເຂົ້າລຸງພອນແຫຼະ. ບໍ່ໄດ້ແລ້ວແນວນີ້ ມັນຕ້ອງໄດ້ເຝົ້າຕະຫຼອດເວລາ ຫາແນວມາແນບ ອັນອ້ອມໄວ້ ມັນກໍ ໂອ້ ຈັກຊິອ້ອມທາງໃດແນ່ເນາະ ມັນກວ້າງ. ມັນເຫັນນ້ຳຢູ່ໄຮ່ນາແລ້ວມັນມາ ຈັກຊິໄດ້ຫຼາຍປານໃດ. ບັດຄັນຊິຊື້ຕານາງກໍຊື້ອີກແຫຼະ ເພາະວ່າເຝົ້າເອົາແນວນີ້ແຫຼະ. ມາແລ້ວກໍໄລ່ກັບເມືອເຮືອນເຂົາ ເຈົ້າຂອງເພິ່ນ. ບໍ່ແມ່ນຫຍັງເດ້ນີ້ ບັດເຂົ້າອອກຂຽວຊະອຸ່ມນີ້ ມັນແຫ້ງກໍມາເດ້ເປັດນະ ມັນມາເຫັນແນວນີ້ແຫຼະ. ບັດເຮົາຊິເອົາລູກປາມາລົງພຸ້ນແຫຼະພີ່ນ້ອງ ມັນຊິບໍ່ເຫຼືອອີ່ຫຍັງ. ຫາກຊິໃຫ້ລຸງພອນນັ້ນກັດດ່າງໄວ້ຢູ່ສົນໄຮ່ນາທາງນັ້ນນະ ກັດໆໆໆ ສະເພາະສົນໄຮ່ນາ ບໍ່ໃຫ້ເພິ່ນແນມເຫັນນ້ຳປານໃດນະ. ແຕ່ຊິກັດສຸດຮົ້ວກໍບໍ່ໄຫວແລ້ວ ບໍ່ໄຫວເງິນຊື້ດ່າງ. ຊິເອົາສະເພາະສົນໄຮ່ນາ ສະເພາະອັນຫວ່ານເຂົ້າຫັ້ນແຫຼະ ໝົດ ຈັບປີ້ງມື້ລະເລັກລະນ້ອຍ ລຸງພອນວ່າເປັນໄປບໍ່ໄດ້ອີກແລ້ວເນາະ ພໍ່ໃຫຍ່ພອນ ຂອງເພິ່ນເນາະ ເພິ່ນລ້ຽງ ເພິ່ນກໍຢາກໄດ້ ແລ້ວປາເຮົາກໍບໍ່ໄດ້ໄປຫາເປັດເຂົາ ບໍ່ໄດ້ມີຕີນໄປ. ລາວກໍຊິແນບໄວ້ເປັນຂອບແນວນີ້ແຫຼະພີ່ນ້ອງ ບໍ່ໃຫ້ສາດເພິ່ນປິວເວິ້ນໆເດ້ ເຮັດໄວ້ແນວນີ້ແຫຼະ. ພໍໄດ້ນັ່ງຫຼິ້ນນອນຫຼິ້ນ ນອນແຕ່ເປຫຼາຍກໍປວດຫຼັງເດ້ພີ່ນ້ອງເອີຍ. ມັນຕ້ອງນອນທີ່ລາບໆ ເປັນດັ່ງແຄແນວນີ້ແຫຼະ. ນອນແຕ່ອູ້ເປອູ້ເປແລ້ວກໍປວດນະ ປວດຫຼັງວຽນຫົວ ນອນເຫິງຫຼາຍກໍໄດ້. ໂດຍພີ່ນ້ອງ ກໍຖືວ່າສຳເລັດໄປຈ້ະ ເຫຼືອແຕ່ຕອກດິ້ວດ້ານນັ້ນ ແລ້ວກໍຈົບ ແລ້ວກໍລຸງພອນລາວກໍຊິຕັດສ່ວນເກີນອອກນີ້ແຫຼະນີ້ ສ່ວນເກີນອອກ ຄ່ອຍເອົາກັນໄກໜີບສ່ວນເກີນເພິ່ນອອກ ແລ້ວກໍຖືວ່າສຳເລັດ. ຕຽງນັ່ງເຢັນປະບົວ ເຮັດລຽບໆແດ່ເດີເຖົ້າ ໝ່ອງມັນຂາດນີ້ ນີ້ ພະຍາຍາມເຮັດລຽບໆໄປນີ້ໆ ຊະກ່ອນ ນີ້ ຢ່າໃຫ້ມັນເພີງຫຼາຍ. ຢ້ານມັນສະດຸດຂຶ້ນມາແລ້ວ ຢ້ານເຈົ້າເຕະ ຂ້ອຍເຕະແລ້ວຊິຂາດຊ້ຳ ແຮງກໍຂາດເນາະ. ພະຍາຍາມກົດໃຫ້ມັນລຽບໆນະຫັ້ນນະ ຕ້ອງໃສ່ພີເດ້ຂະແໜງ. ຖືກໄມ້ເລີຍ ຖືກໄມ້ນີ້ເລີຍ. ພະຍາຍາມຈັດດີໆເດີ ໝ່ອງມັນຂາດເດີ. ອຳລາພາຈາກແລ້ວຈ້າພີ່ນ້ອງ ພົບພໍ້ສອງເຖົ້າຄລິບໜ້າຈ້າ. ອັບເດດກິດຈະກຳສອງເຖົ້າໃຫ້ເບິ່ງສ່ຳນີ້ລະຈ້າພີ່ນ້ອງ. ຂອບຄຸນທຸກກຳລັງໃຈທີ່ສົ່ງເຂົ້າມາໃຫ້ສອງເຖົ້າເດີພີ່ນ້ອງ ຂອບຄຸນຫຼາຍໆ. ມີພີ່ມີນ້ອງເຂົາສົ່ງກຳລັງໃຈມາໃຫ້ທຸກຄລິບທຸກຄລິບ ປ້າບົວກໍມີກະຈິດກະໃຈຢາກຖ່າຍຄລິບເດ້ພີ່ນ້ອງ ຄຶດຫາແຕ່ແນວຊິຖ່າຍ ແຕ່ລະມື້ແຕ່ລະເວັນ. ຢາກໃຫ້ພີ່ໃຫ້ນ້ອງໄດ້ເຫັນໄດ້ຮູ້ວ່າປ້າບົວກັບລຸງພອນເຮັດຫຍັງຢູ່. ໂອເຄຈ້າ ໄປແລ້ວຈ້າ ພົບພໍ້ກັນຄລິບໜ້າຈ້າພີ່ນ້ອງ ສະບາຍດີ.